ເລີຍຄັບ. ການສົນທະນາປາໄສທຳມະຈັກເລັກນ້ອຍເນາະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ຂໍນອບນ້ອມແດ່ອົງສົມເດັດພະສຳມາສຳພຸດທະເຈົ້າ ຜູ້ຕັດສະຮູ້ຊອບໄດ້ໂດຍພະອົງເອງ, ຜູ້ເປັນບໍລົມມະຄູຂອງເທວະດາ ແລະ ມະນຸດທັງຫຼາຍ. ຂໍນອບນ້ອມແດ່ພະທຳ ອັນເປັນທຳທີ່ພະຜູ້ມີພະພາກເຈົ້າຕັດໄວ້ດີແລ້ວ, ເປັນທຳທີ່ນຳສັດຜູ້ເຖິງພ້ອມດ້ວຍວິຊາ ແລະ ຈະລະນະອອກຈາກທຸກ. ຂໍນອບນ້ອມແດ່ໝູ່ພະອະລິຍະສົງ ຜູ້ດຳລົງຢູ່ໃນມັກ ແລະ ຜົນ, ຜູ້ເປັນບຸນຍະເຂດອັນຍອດຢ້ຽມຂອງຊາວໂລກ. ຂໍໂອກາດຄູບາອາຈານກ່າວສິ່ງລະອັນພັນລະນ້ອຍ. ຂໍຄວາມສຸກຄວາມຈະເລີນຈົ່ງບັງເກີດມີແກ່ເຈົ້າພາບ, ເຈົ້າສັດທາ ຖວາຍນ້ຳປານະ ພ້ອມດ້ວຍຍາດຕິທຳເໝິດສູ່ຜູ້ສູ່ຄົນ. ລຳດັບຕໍ່ໄປ ຮ່ວມກັນຟັງທຳ ສົນທະນາທຳຕາມສົມຄວນ. Na antalikkhe na samuddamajjhe, na pabbatānaṃ vivaraṃ pavisaṃ, na vijjate sosakati padeso, yatra ṭhito muñceyya pāpakamma. ອາກາດໜາວຢູ່ເນາະ ແຕ່ກໍໄຄກວ່າມື້ວານ. ມື້ວານນີ້ ໂອ້ ມືແຂງໝົດເລີຍມື້ວານນີ້ນະ 9 ອົງສາບໍ? ພວກເຮົາຢູ່ 25 ອົງສາກໍຍັງວ່າໜາວແຫຼະ ຢູ່ພີ້ 9 ອົງສານະ. ກະຊ່ວງເຊົ້ານີ້ກະມາອະນຸເຄາະ ພອກລ່າງໄປອອກຮິບ ຍາຄູເຕັງເອີ້ນເພິ່ນວ່າ ນາງວິສາຂາໜອງບົກວ່າຊັ້ນ ນາງວິສາຂາໜອງບົກເດ້ ອອກຮິບນະ. ເປັນຈັ່ງໃດນາງວິສາຂາເນາະ? ນາງວິສາຂາເພິ່ນບອກວ່າ ໄປວັດບໍ່ເຄີຍໄປມືເປົ່ານະ ນາງວິສາຂານີ້ນະ ບໍ່ເຄີຍໄປມືເປົ່າ. ບໍ່ນ້ຳປານະກະເຂົ້າຕອກດອກໄມ້ ບໍ່ກະແມ່ນເຂົ້ານ້ຳຊ້ຳປາ ອັນເພິ່ນເຂົ້າໄປວັດ ບໍ່ເຄີຍມີມືເປົ່າ. ເປັນຫຍັງລາວຈັ່ງບໍ່ໄປມືເປົ່າ? ພະສົງອົງຄະເຈົ້ານີ້ຈະແນມລາວ. ລາວຖືມາຫຍັງ ຖືຫຍັງມາເດ້ນໍ ນາງວິສາຂາມື້ນີ້ນະ? ຄວາມທີ່ລາວມັກໃຫ້ທານນັ້ນນະ ວ່າລາວບໍ່ເຄີຍຈັກເທື່ອທີ່ຈະບໍ່ມີຂອງໄປວັດຫັ້ນນະ ບໍ່ມີແນວໜຶ່ງກະແນວໜຶ່ງ. ໄປເຊົ້າກະເອົາເຂົ້າຕົ້ມເຂົ້າໄປ ເຂົ້າໜົມໄປ ໄປສວຍກະເອົານ້ຳປານະເພສັດໄປ ໄປແລງກະເຂົ້າຕອກດອກໄມ້ໄປ. ບໍ່ມີມື້ຂາດກັນແລະກັນເນາະ. ອັນນັ້ນກະເຂົາເປັນໂສດາບັນ ແລ້ວກະຈະຕ່າງຈາກເຮົາຢູ່ດອກ ແຕ່ໝາຍເຖິງວ່າພວກເຮົາກະຄືກັນເນາະ ໄປວັດໄປວາກະບໍ່ໄດ້ລະໃນການທີ່ຈະຖວາຍທານ ມີເຂົ້າ ມີນ້ຳປານະ ມີເພສັດເປັນຕົ້ນນັ້ນແຫຼະໄປ. ເຈົ້າຄູເຕັງກໍເລີຍບອກວ່າ ນາງວິສາຂາເດີ ນາງວິສາຂາ. ມື້ນີ້ເພິ່ນກໍນິມົນຄູບາອາຈານເນາະ ກ່ອນທີ່ຈະໄປຮັບພັດຕາຫານຢູ່ທີ່ບ້ານຂອງແມ່ຄອນ ພໍ່ວັງ ກະໃຫ້ເຂົ້າມາສັນນ້ຳປານະກ່ອນ. ກະຂໍອະນຸໂມທະນາບຸນນຳ ອອກຫຼັງ ອອກຮິບ ແລ້ວກະລູກວິສາຂາ ມີເປັບຊີເນາະ ວິສາຂານ້ອຍ. ມາລົມກັນເມື່ອກີ້ນີ້ ເພິ່ນເວົ້າເລື່ອງມື້ວານ ເວົ້າພື້ນຄົນ ບໍ່ນີ້ບໍ່ໄດ້ເວົ້າພື້ນເດີ. ເວົ້າລາວມັນກໍເວົ້າສູ່ຟັງ ໂອ້ຍ ຂ້ານ້ອຍກິນແໜງແຄງໃຈເດ້ ເຂົ້າມາຮອດເພິ່ນກໍເວົ້າເລີຍເດ້ ກິນແໜງແຄງໃຈຢູ່ນະ ມັນເປັນອີ່ຫຍັງ ເພິ່ນວ່າ ມັນເປັນອີ່ຫຍັງ ມັນຕ້ອງມີອີ່ຫຍັງບໍ່ເກີດຂຶ້ນ ມັນຈຶ່ງເຮັດໃຫ້ເຮົາມີອຸປະສັກໃນການຈະເລີນກຸສົນ. ທຸກຢ່າງບໍ່ເກີດຂຶ້ນລອຍໆ ຂອງລະ ລ້ວນແລ້ວແຕ່ມີເຫດມີປັດໄຈ ມັນບໍ່ໄດ້ເກີດຂຶ້ນລອຍໆເດ້ ບໍ່ມີອີ່ຫຍັງເກີດຂຶ້ນລອຍໆ. ລ້ວນແລ້ວແຕ່ມີເຫດມີປັດໄຈເນາະ. ເຮົາພໍ້ແບບນີ້ ສະແດງວ່າເຮົານີ້ນະ ກຳລັງສະເຫວີຍຜົນຂອງສິ່ງທີ່ເຮົາເຮັດໄວ້ໃນອະດີດ. ແຕ່ເຂົາກຳລັງເຮັດໂດຍອຸບາຍທີ່ບໍ່ເອື້ອອຳນວຍ ກໍຍັງໄຄຢູ່ເດ້, ແຕ່ຄັນຂັດຂວາງ ເຂົາກໍກຳລັງສ້າງເຫດແຫ່ງຄວາມວິບັດໃນອະນາຄົດ. ມັນປ່ຽນກັນສ້າງຢູ່ດຽວນີ້. ເຮົາກໍສ້າງເຫດວິບັດມາແລ້ວ ຕ້ອງມາພໍ້ຄວາມວິບັດໃນປັດຈຸບັນ. ເຂົາຄືກັນ ເຂົາກຳລັງສ້າງຄວາມວິບັດ ກໍຈະໄປພໍ້ຜົນຂອງຄວາມວິບັດໃນອະນາຄົດ. ກໍເລີຍນຶກເຖິງເລື່ອງລາວໃນສະໄໝພຸດທະການ ໃນນຳຄາຖາມາກ່າວເມື່ອກີ້ນີ້ນະ. ເຄີຍມີເລື່ອງລາວເກີດຂຶ້ນສະໄໝທີ່ພະພຸດທະເຈົ້າປະທັບຢູ່ວັດພະເຊຕະວັນ. ມີພະພິກຂຸສາມກຸ່ມ ຢາກຈະເຂົ້າເຝົ້າພະພຸດທະເຈົ້າ ຫຼັງຈາກອອກພັນສາປະວາລະນາແລ້ວນະ ກໍພະຍາຍາມໄປເຝົ້າເນາະ. ກຸ່ມທີໜຶ່ງກໍໄປ ເຂົາເຈົ້າກໍນິມົນໃຫ້ໄປຮັບທານ ໄປຖວາຍທານຫັ້ນນະ ຄືພວກເຮົານີ້ແຫຼະ. ປາກົດວ່າໄຟລະໄໝ້ບ່ວງຫຍ້າ ລົມລະພັດ ແຕ່ມັນພັດຖືກຈັງຫວະລົມກໍໄດ້ ພັດເອົາມັນລະລອຍຂຶ້ນຫັ້ນນະ. ໂຕກາຈັກບິນມາແຕ່ໃສ ເອົາຫົວຊຸບເຂົ້າບ່ວງຫັ້ນ ໄຟໄໝ້ ຕົກລົງມາດີ້ນຕາຍຢູ່ຊ້ຳ. ເບິ່ງແມ ມັນເປັນໄປໄດ້ແນວໃດ? ໝູ່ກຳລັງໃຫ້ທານຢູ່ ໝູ່ກຳລັງກາບໄຫວ້ພະເຈົ້າພະສົງຢູ່ ໄຟດັນໄປໄໝ້ບ່ວງຫຍ້າລອຍຂຶ້ນລະ ໂຕກາເອົາຫົວໄປຊຸບເຂົ້າລະຕາຍ. ພະພິກຂຸທັງຫຼາຍເຫັນແນວນັ້ນ ກໍເລີຍຄິດໃນໃຈວ່າ ເອ ມັນເປັນອີ່ຫຍັງເນາະ ຄືເປັນແນວນີ້ເນາະ ແບບນີ້ກໍມີເນາະ ວ່າຊັ້ນ. ເກັບໄວ້ກ່ອນ ຮອດພະພຸດທະເຈົ້າແລ້ວຈັ່ງຊິຖາມ. ຜ່ານໄປກຸ່ມນີ້ ແຕ່ຍັງບໍ່ຮອດພະພຸດທະເຈົ້າເດ້. ມີຄູບາອາຈານອີກກຸ່ມໜຶ່ງ ພວກເພິ່ນນີ້ໂດຍສານເຮືອ ກໍຂີ່ເຮືອໄປ ຂີ່ໄປ ຂີ່ໄປຢູ່ກາງນ້ຳຂອງ ຢຸດຈຶ້ງບາດນີ້ ອອກຫຼັງ ຕີງກໍບໍ່ຕີງ ເຮືອກໍໄດ້ ຕີງກໍບໍ່ຕີງເນາະ ເຮັດແນວໃດກໍບໍ່ໄປ. ເຈົ້າຂອງເຮືອ ໂອ້ຍ ເປັນຈັ່ງໃດເນາະບາດນີ້ ຢູ່ກາງທະເລນະ ເຮືອລະວ່າບໍ່ຕີງແບບນີ້ ເຮັດຈັ່ງໃດດີ? ກໍເລີຍມາຕົກລົງກັນ ສົງໄສຕ້ອງມີຄົນກາລາກິນີຢູ່ນີ້ ເພິ່ນວ່າເດ້ ຕ້ອງມີຄົນກາລາກິນີຢູ່ນີ້ແຫຼະ ວ່າຊັ້ນ. ໂອ້ຍ ອາຈານສີແອກໍບໍ່ຈັກເນາະ ອາຈານສີແອມື້ວານນີ້ເນາະ. ໂອ້ຍ ອາຈານຢ່າເວົ້າກັນໜ້ອຍນາ ຕ້ອງມີແຫຼະ. ກໍເລີຍເອົາສະຫຼາກມາຈົກ ປາກົດວ່າຈົກຖືກສະຫຼາກ ເມຍເຈົ້າຂອງເຮືອບາດນີ້ ເມຍເຈົ້າຂອງເຮືອນີ້ຖືກສະຫຼາກ. ເຂົາກໍວ່າ ນີ້ແຫຼະ ນາງກາລາກິນີແຫຼະ ເພິ່ນວ່າ. ບໍ່ໄດ້ ບໍ່ໄດ້ ເຮັດແບບນີ້ ເອົາລອງໃໝ່. ລອບສອງກໍມາສັ່ນສະຫຼາກໃໝ່ ກະຈົກໃໝ່. ເທື່ອທີສອງຖືກອີກ ພວກອັນນັ້ນນີ້ ຖືກຜູ້ເກົ່ານັ້ນແຫຼະ. ກໍຍັງບໍ່ພໍອີກ ເອົາລອບສາມ ກໍຍັງຖືກຜູ້ເກົ່າຫັ້ນຢູ່ບາດນີ້. ນາຍເຮືອກໍເລີຍຄິດວ່າ ໂອ້ຍ ຊິບຫາຍແລ້ວເຮົາບາດນີ້ ເຮົາຈະໃຫ້ຄົນທັງຫຼາຍນີ້ລົ້ມຕາຍຍ້ອນຜູ້ຍິງຜູ້ດຽວນີ້ບໍ່ໄດ້ເດ້ ວ່າຊັ້ນ. ໄປປົດອອກໝົດພວກສ້ອຍແຫວນເງິນທອງລາວຫັ້ນນະ ມັດຄໍໃສ່ກັບກະອອງ ໂຍນລົງກາງມະຫາສະໝຸດຊະ ແມ່ນເມຍເພິ່ນຖິ້ມຕາຍ. ພະກໍເວົ້າຫຍັງບໍ່ໄດ້ ພະນັ່ງເບິ່ງຢູ່ ອ່ອຍປານໃດກໍບໍ່ໄດ້ ລາວບໍ່ຍອມ ມັດແລ້ວກໍຖິ້ມລົງນ້ຳ ຈົມຢູ່ທ່າມກາງມະຫາສະໝຸດ. ເຮືອລະແລ່ນໄປ ເບິ່ງແມ. ອັນນີ້ກໍບໍ່ແນ່ເດ້ນີ້ ອັນມານຳພວກເຮົານີ້ ບໍ່ແມ່ນຕົວກິມຊຸງບໍ່? ຮະ ກິມຊຸງ ໄປຮອດທ່າແລ້ວເຂົາບໍ່ໃຫ້ຂຶ້ນນີ້ນະ. ໄປຮອດຈົບດີແລ້ວວານນີ້ ຈອດເຮືອປຶບ ຍ່າງລົງມາເລີຍ ອັນນາຍທ່າເພິ່ນ ໄມ່ໃຫ້ຂຶ້ນນະຄັບ ໄມ່ໃຫ້ຂຶ້ນນະຄັບ ເພິ່ນວ່າ ຜົມນີ້ແຫຼະໄມ່ໃຫ້ຂຶ້ນ ເພິ່ນວ່າ. ເປັນແນວໃດ? ຕ້ອງຖ່າຍເອກະສານມາກ່ອນ ຄັນບໍ່ມີບໍ່ໃຫ້ຂຶ້ນ. ໂອ້ ຕາຍແລ້ວບາດນີ້. ກໍຄິດເລີຍວ່າ ສົງໄສມີກາລາກິນີມານຳເຮືອນີ້ແຫຼະ. ນຶກເຖິງເລື່ອງນີ້ແຫຼະ ແຕ່ມື້ຄືວານນີ້ບໍ່ຄັນມີໂອກາດເວົ້າ ກໍເລີຍວ່າເວົ້າມື້ນີ້ຊະເນາະ. ສະນັ້ນນະ ບໍ່ແມ່ນອີ່ຫຍັງເກີດຂຶ້ນລອຍ ອາດຈະບໍ່ໄດ້ເປັນເພາະຄົນໃດຄົນໜຶ່ງ ເຮັດວິບາກຮ່ວມກັນມາ. ເຫັນບໍ່ ອັນ ເພ ພີ່ນ້ອງຂອງພະພຸດທະເຈົ້າ ຕາຍພ້ອມກັນໝົດເລີຍ ເຮັດວິບາກພ້ອມກັນມາ. ບໍ່ໄດ້ເປັນຍ້ອນຄົນດຽວເດ້ ເປັນຍ້ອນໝົດທຸກຄົນເນາະ ຕາຍໝົດເລີຍ. ພະເຈົ້າວິທຸນທະພະຄືກັນ ຂ້າເຈົ້າສາກະຍະແລ້ວກັບໄປ ພວກທີ່ໄປນອນຢູ່ເທິງບົກພຸ້ນ ເຮັດມົດດັນໄປກັດ ແລ້ວລົງມານອນຢູ່ແຄມນ້ຳ ລົມຝົນຕົກມາ ນ້ຳປ່າໄຫຼຫຼາກ ຕາຍຈ້ອຍໝົດພ້ອມກັນ. ພະພຸດທະເຈົ້າກໍຍັງພິຈາລະນາເຫັນວ່າ ໂອ້ ຊົນທັງຫຼາຍເຫຼົ່ານີ້ນີ້ນະ ເຮັດກຳຊົ່ວມາພ້ອມກັນ ມານຳກັນ ກໍເລີຍຕ້ອງມາພໍ້ແບບນີ້. ອັນນີ້ຄືກັນເດ້ນີ້. ຫຼັງຈາກໂຍນນາງອັນນັ້ນຖິ້ມແລ້ວໄປຕໍ່ ບາດນີ້ແມ ໄປເນາະ ກໍໄດ້ຫາວ່າໄປຮອດພະພຸດທະເຈົ້າແລ້ວ ຊິເວົ້າໃຫ້ພະພຸດທະເຈົ້າຟັງ ທີ່ຖາມວ່າມັນເປັນເຫດຈັ່ງໃດ ອັນນີ້ກໍເອົາ ກຸ່ມທີສອງກໍຜ່ານໄປ. ກຸ່ມທີສາມບາດນີ້ ກຸ່ມທີສາມກໍໄປຮອດວັດວັດໜຶ່ງ ກໍໄປຂໍພັກ ຂໍພັກເດີ ເຈົ້າໜ້າທີ່ເຂົາກໍຈັດເສນາສະນະໃຫ້ເນາະ ເຈັດອົງໄປນຳກັນ ເພິ່ນກໍຈັດໃຫ້ໄປນອນໃນຖ້ຳ ເພິ່ນກໍເຂົາຈັດຕຽງຈັດຕັ່ງໃຫ້ໄປນອນໃນຖ້ຳ. ພໍເຈັດອົງນັ້ນເຂົ້າໄປປຶບ ຂີ້ຫີນຈັກມາແຕ່ໃສ ກິ້ງລົງມາແຕ່ພູເຂົາພຸ້ນນະ ແມ່ພົມມະນີເອີຍ ປິດກຸບ ເຂົ້າກໍບໍ່ໄດ້ກິນ ນ້ຳກໍບໍ່ໄດ້ກິນ 7 ມື້ຫັ້ນນະ. ເບິ່ງດູຫັ້ນນະ ຊາວບ້ານຊາວເມືອງກໍພາກັນໝົດບ້ານໝົດເມືອງ ໄປເອົາຫຼາຍບ້ານມາພະຍາຍາມກິ້ງຫີນກ້ອນນັ້ນອອກ ຈັ່ງໃດກໍບໍ່ອອກ ເຮັດຈັ່ງໃດກໍບໍ່ອອກ. ຮອດມື້ທີເຈັດມາ ກິ້ງອອກເອງ ເບິ່ງແມ ຂີ້ຫີນນັ້ນກໍໄດ້. ໜ້າອັດສະຈັນບໍ່ລະ? ໜ້າອັດສະຈັນ. ປ້າ ພະເຈັດອົງກໍເລີຍຄິດວ່າ ຕາຍ ແມ່ນເຮົາເຮັດວິບາກອີ່ຫຍັງມາ ເຮັດກຳຊົ່ວອັນໃດມາ ຈຶ່ງຕ້ອງມາເຈີວິບາກແບບນີ້ ທັງໆທີ່ຄົນທັງຫຼາຍພະຍາຍາມມາກິ້ງຂີ້ຫີນນີ້ອອກ ຕັ້ງວ່າຫຼາຍມື້ບໍ່ອອກ ບາດມັນຊິອອກ ມັນກິ້ງອອກເອງວ່າຊັ້ນ. ເອົາລະ ຈະໄປຖາມພະພຸດທະເຈົ້າ. ສາມກຸ່ມນີ້ກໍໄປຮອດພະພຸດທະເຈົ້າພ້ອມກັນ ກໍເລີຍໄປກາບຖວາຍບັງຄົມ ພະພຸດທະເຈົ້າກໍເທດ ທັກທາຍປາໄສ ແລ້ວກໍເທດໃຫ້ຟັງ. ກຸ່ມທີໜຶ່ງກໍເລີຍຖາມວ່າ ຂ້າແຕ່ພະອົງຜູ້ຈະເລີນ ພວກຂ້ານ້ອຍຜ່ານມາຫັ້ນນະ ຂ້ານ້ອຍໄປຮັບທານຢູ່ເຮືອນໂຍມ ປາກົດວ່າບ່ວງຫຍ້າຖືກໄຟໄໝ້ລອຍຂຶ້ນໄປ ກາເອົາຫົວມາສວມໃສ່ບ່ວງຫຍ້ານັ້ນ ຕາຍຂ້ານ້ອຍ ບໍ່ສົມຄວນທີ່ຈະຕາຍເລີຍກໍຕາຍຂ້ານ້ອຍ ວ່າຊັ້ນ. ມັນບໍ່ສົມຄວນຈະເປັນແບບນີ້ເນາະຂ້ານ້ອຍເນາະ ວ່າຊັ້ນ. ມັນກໍບໍ່ສົມຄວນອີ່ຫຼີເດ້ເນາະ ແມ່ນຫຍັງມາລອຍຂຶ້ນໄປລະເໝາະເອົາແທ້ເອົາວ່າ. ພະພຸດທະເຈົ້າກໍເລີຍບອກວ່າ ພິກຂຸທັງຫຼາຍ ເລື່ອງເຄີຍມີມາແລ້ວໃນອະດີດຕະການ ກາໂຕນີ້ນີ້ນະ ເຄີຍເປັນຊາວນາ ພະຍາຍາມທີ່ຈະຝຶກງົວ ເອົາງົວໄປໄຖນາ ແຕ່ງົວບໍ່ເຮັດຕາມ. ງົວນອນເສີຍ ດຶງປານໃດລາກປານໃດກໍບໍ່ໄປ. ໄອ້ງົວກໍໄດ້ນະ ພະຍາຍາມຈະເອົາໄປທຽມກຽນ ພະຍາຍາມເອົາໄປທຽມໄຖນະ ເພື່ອໃຫ້ໃຊ້ງານມັນ ຕີປານໃດມັນກໍບໍ່ໄປ. ເຫຼືອໃຈແຮງ. ອ້າວ ຄັນຊັ້ນມຶງນອນຢູ່ນີ້ເລີຍເດີ ກູຊິໃຫ້ມຶງນອນໄປຕະຫຼອດເລີຍບັດນີ້ນະ ວ່າຊັ້ນ. ອັນຄວາມເພິ່ນໃຈຮ້າຍເວົ້າກູເວົ້າມຶງພຸ້ນແຫຼະເນາະ. ເພິ່ນໄປມັດງົວໄວ້ ເອົາພວກຫຍ້າຄາພວກຫຍັງມາພັນຄໍໄວ້ ເອົາພວກເຟືອງຫັ້ນນະ ຕ່ອຍກັບໄຟໃສ່ ໄໝ້ວຸບໆຂຶ້ນ ຕາຍຄາທີ່ອັນງົວກໍໄດ້. ພະພຸດທະເຈົ້າເລີຍບອກວ່າ ພິກຂຸທັງຫຼາຍ ຊາວນາຄົນນັ້ນ ຫຼັງຈາກແຕກກາຍທຳລາຍແລ້ວ ເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ ຕະຫຼອດຫຼາຍຮ້ອຍຫຼາຍພັນຫຼາຍແສນປີເປັນອັນມາກ ພົ້ນຈາກນະລົກແລ້ວ ມາໃນກຳເນີດກາ ໄປເກີດເປັນການີ້ນະ ເຈັດຮອບແລ້ວ ແລ້ວກໍເປັນອັນນີ້ແຫຼະ ຖືກໄຟໄໝ້ໄປນີ້ຕາຍຕະຫຼອດເຈັດຊາດ ສົມຄວນບໍ່ລະ? ຄັນເຮົາເບິ່ງປັດຈຸບັນມັນບໍ່ສົມຄວນເລີຍແມ່ນບໍ່? ແຕ່ຄັນເບິ່ງເຫດອະດີດເດ ສົມຄວນແລ້ວ ພວກເຮົາຄືກັນ ສົມຄວນແລ້ວແຫຼະ ມາຂັດຂວາງໝູ່ ອະດີດກໍໄດ້ພວກເຮົານີ້ເນາະ. ອັນລະວັງໂລດ ອັນຜູ້ມາຂັດຂວາງໝູ່ຫຼາຍໆນີ້ ໂດຍສະເພາະຂັດຂວາງຄົນເຮັດບຸນນີ້ ລະວັງໂລດໜິງເຈົ້າ. ສົມມຸດນະ ຢ່າເຮັດເຖາະແມ່ ຢ່າໄປເຖາະແມ່ ລະວັງເດ້ ໝູ່ທີ່ໄປເຮັດບຸນນັ້ນເນາະ. ໄປເວົ້າໃຫ້ໝູ່ເສຍກຳລັງອົກກຳລັງໃຈ ໄປພະຍາຍາມຂັດຂວາງໝູ່ໂດຍປະການໃດປະການໜຶ່ງ ລະວັງໂຕນີ້. ມັນເໝືອນກັບຈະບໍ່ມີອີ່ຫຍັງທີ່ເຮົາເວົ້າແລ້ວແລ້ວໄປແມ່ນບໍ່? ແຕ່ເພິ່ນດັນເປັນຜູ້ມີສິນ ມີຈິດໃຈປະສົງບຸນແທ້ໆ ເຮົາໄປຂັດ ໂອ້ ອັນຕະລາຍເລີຍແຫຼະເນາະ. ອັນນີ້ກຸ່ມແລກ ພະພຸດທະເຈົ້າບອກວ່າ ສົມບໍ່ລະ? ກາໂຕນີ້ຕາຍໄປນີ້ສົມບໍ່? ມັນກໍສົມຫັ້ນແຫຼະ ເອົາໄຟໄປເຜົາເຂົາເຈົ້າເນາະ. ກຸ່ມທີສອງກໍເວົ້າຄືກັນ ຂ້າແຕ່ພະອົງຜູ້ຈະເລີນ ພວກຂ້ານ້ອຍໂດຍສານເຮືອໄປ ເຮືອຢຸດຢູ່ກັບທີ່ ນາຍເຮືອກໍເລີຍໃຫ້ຈົກສະຫຼາກ ຈົກຖືກເມຍນາຍເຮືອນີ້ສາມລອບວ່າຊັ້ນ. ນາຍເຮືອຢ້ານຄວາມວິບັດເກີດຂຶ້ນກັບຄົນທັງຫຼາຍ ກໍເລີຍຈຳໃຈເອົາເມຍຕົວເອງຖິ້ມລົງມະຫາສະໝຸດ ເຮືອຈັ່ງແລ່ນໄປໄດ້. ການຕາຍແບບນີ້ບໍ່ສົມຄວນເລີຍ ຂ້ານ້ອຍບໍ່ສົມຄວນເລີຍວ່າຊັ້ນ. ເມຍກໍຜູ້ບັກງາມໆ ຜູ້ບັກດີໆ ແຕ່ເອົາໄປລອຍນ້ຳຖິ້ມ ຈົມນ້ຳຖິ້ມວ່າຊັ້ນ. ພະພຸດທະເຈົ້າກໍເລີຍເວົ້າໃຫ້ຟັງຄືກັນວ່າ ພິກຂຸທັງຫຼາຍ ເລື່ອງເຄີຍມີມາແລ້ວ ໃນອະດີດຕະການ ເມຍຂອງນາຍເຮືອນີ້ນະ ເຄີຍຂ້າໝາໂຕໜຶ່ງວ່າຊັ້ນ. ເພາະວ່າເພິ່ນນີ້ນະ ເວລາຈະໄປໃສ ຈະເອົາອາຫານຫວານຄາວໄປໃຫ້ຜົວເພິ່ນນີ້ ໝາໂຕກໍແລ່ນຕາມ ຊິບໍ່ແມ່ນຄ້າຍກັບສອງໂຕທີ່ຕາມເຮົາມານີ້ບໍ? ຕາມມາແລ້ວບໍ່ແມ່ນອັນນັ້ນນະ ຄົນເຍາະເຍີ້ຍ ມີຄົນມາເຍາະເຍີ້ຍ ພວກຜູ້ບ່າວນ້ອຍກໍເວົ້າເນາະ ເວົ້າແຊວລາວຫັ້ນນະ ເບິ່ງແມ້ ນາຍພານໝາຊິໄປໃສແລ້ວນໍ ນາຍພານໝາມາແຕ່ໃສນໍ ຊີ້ນະ. ລາວລະເຫຼືອໃຈ ໄລ່ປານໃດມັນກໍບໍ່ໜີ ໄອ້ໝາກໍໄດ້. ມັນເຄີຍເປັນຄົນຮັກຄົນແພງເພິ່ນຫັ້ນນະ ໃນອະດີດຫັ້ນນະ ມັນລະລຶ້ງບາດນີ້ເນາະ ໄລ່ມັນກໍບໍ່ໜີ. ລາວເຫຼືອໃຈຫຼາຍ ລາວກໍເລີຍລໍ້ໝານັ້ນໄປ ເອົາອາຫານລໍ້ໆໄປໃກ້ໆນ້ຳ ຈັບໄດ້ແລ້ວກໍເຊືອກມັດຄໍ ໃສ່ກະອອມ ໂຍນລົງນ້ຳພຸ້ນ. ບາດນີ້ໝາໂຕນັ້ນກໍຕາຍ. ພະພຸດທະເຈົ້າເລີຍບອກວ່າ ເພາະເຫດນັ້ນແຫຼະ ລາວເຂົ້າເຖິງອະບາຍ ທຸກຄະຕິ ວິນິບາດ ນະລົກ ຕະຫຼອດຫຼາຍຮ້ອຍຫຼາຍພັນປີ ຫຼາຍແສນປີເປັນອະເນກແລ້ວ ແລະ ລາວຖືກຄົນຖ່ວງນ້ຳຕາຍຕະຫຼອດຮ້ອຍຊາດ. ຂ້າໝາໂຕດຽວ ດ້ວຍຄວາມເຫຼືອໃຈແຮງນີ້ນະ ຍາດໂຍມເອີຍ ເຫຼືອໃຈເດ້ນີ້ແມ່ນບໍ່? ລະວັງເດ້ພວກເຮົາ ອັນໂຕງົວໄປເຂົ້າສວນ ເອົາພ້າໄປຟັນມັນຫັ້ນນະ ລະວັງເດີ. ໂຕຍຸງມາກັດລະຕົບມັນແຮງໆ ລະວັງເດ້ ອັນພໍ່ຂວັນເດ້. ອັນຫຼາຍຄົນເປັນເຫຼືອໃຈເນາະ ບາງຢ່າງເນາະ ພວກໜູຢູ່ເຮືອນບໍ່ເບິ່ງ ເອົາກັບມາໃສ່ມື ໃຫ້ມັນຕາຍຈັ່ງຊີ້ ບໍ່ມີບໍ່ຢູ່ນີ້? ບໍ່ມີຕິເນາະ ໄລ່ເອົາເດີ ຫາວິທີການໄລ່ເອົາ ຢ່າໄປຂ້າມັນເນາະ. ພະພຸດທະເຈົ້າໄດ້ບອກວ່າ ການຕາຍຂອງນາງນີ້ສົມບໍ່ລະ? ຄັນເຮົາຄິດວ່າສົມບໍ່? ໂອ້ຍ ມັນກໍສົມຫັ້ນແຫຼະເນາະ ໄປຂ້າເຂົາຄືເຂົາບໍ່ມີຊີວິດຈິດໃຈນີ້ແມ່ນບໍ່? ບາດຕົນເອງຖືກຂ້າມັນກໍສົມແລ້ວ ເພາະລາວເຮັດດ້ວຍຄວາມໂກດແຮງ ດ້ວຍຄວາມໂກດທີ່ມີກຳລັງຫຼາຍ. ລະວັງ ເຮົາໂກດໃຜແລ້ວເຮົາມັກເຮັດໃສ່ເຂົາເຈົ້າຫັ້ນນະ ລະວັງເດ້. ມື້ວານນີ້ກໍຮູ້ສຶກ ໂອ້ ໂກດໆໜ້ອຍໜຶ່ງຢູ່ເດ້ ຂຶ້ນໄປຂຶ້ນມາບໍ່ແມ່ນເດ້ນີ້ເດ້ ເຮົາຈະໄປຈະເລີນກຸສົນເດ້ນີ້ເດ້. ແລະ ອີ່ຕົນເຂົາບາດນີ້ ໂອ້ຍເນາະ ນຶກເຖິງວ່າຕົວເອງກໍເຮັດຄວາມຊົ່ວມາຫັ້ນແຫຼະ ມັນຈຶ່ງໄດ້ຮັບວິບາກແບບນີ້. ເຂົາເອງກໍຄືກັນ ເຂົາກຳລັງສ້າງເຫດແຫ່ງຄວາມທຸກ ກະລຸນາມັນກໍເກີດຂຶ້ນຢູ່ນີ້ ກໍບໍ່ເປັນຫຍັງ ໄດ້ໄປກໍໄປ ບໍ່ໄດ້ໄປກໍບໍ່ໄດ້ໄປເນາະ. ໂອກາສະ ວັນທາມິ ພັນເຕ ເອົາ ເຈຕິຍັງ ສັບພັງ ສັບພະທາທາເນ ໄປເນາະ ຂໍໄຫວ້ພະເຈດີຕະຫຼອດທິດທັງປວງກໍວ່າໄປ. ໄຫວ້ແຕ່ທີ່ໄກເອົານະ ທຸລະໂຕເອົາ ໄປຮອດກາງຂອງອາດຕະມາກໍໄຫວ້ກ່ອນແຫຼະ ອາດຕະມາບໍ່ຮູ້ດອກວ່າຊິບໍ່ຮອດນະ ແຕ່ກໍໄຫວ້ຫັ້ນນະ ດັນບໍ່ຮອດ ບໍ່ຂາດທຶນດອກເນາະ ພວກນັ້ນເນາະ ບໍ່ຂາດທຶນນັ້ນແຫຼະ. ພວກທີສອງຜ່ານໄປບັດນີ້ ພວກທີສາມກໍມາ ມາຄືກັນ. ພວກທີສາມນີ້ນະ ມາຮອດ ພະພຸດທະເຈົ້າກໍເວົ້າເລື່ອງລາວສູ່ຟັງວ່າ ພວກຂ້ານ້ອຍນີ້ກຳລັງເດີນທາງມາເຝົ້າພະພຸດທະເຈົ້າ ໄປພັກຢູ່ວັດແຫ່ງໜຶ່ງ ໄດ້ເຂົ້າໄປພັກຢູ່ໃນຖ້ຳ ຂີ້ຫີນກ້ອນໃຫຍ່ກິ້ງມາອັດປາກຖ້ຳເອົາໄວ້. ຄົນທັງຫຼາຍພາກັນມາຊ່ອຍດັນອອກກໍບໍ່ອອກວ່າຊັ້ນ. ແຕ່ມື້ທີເຈັດຜ່ານໄປ ຂີ້ຫີນນັ້ນດັນກິ້ງອອກເອງວ່າຊັ້ນ. ມັນເປັນເຫດອີ່ຫຍັງ ຂ້ານ້ອຍຄືເປັນແນວນີ້ເນາະ? ພະພຸດທະເຈົ້າກໍເລີຍເວົ້າສູ່ຟັງວ່າ ພິກຂຸທັງຫຼາຍ ໃນ ໃນອະດີດຕະການ ພວກເຈົ້າເປັນຄົນລ້ຽງງົວ ພາກັນໄປລ້ຽງງົວນຳກັນ ໄປເຫັນໂຕເຫ້ຍໂຕໜຶ່ງ ກໍເລີຍພາກັນຢາກຈັບເຫ້ຍໄປກິນ ໄລ່ເຫ້ຍໂຕນັ້ນ ເຫ້ຍໂຕນັ້ນກໍເລີຍແລ່ນເຂົ້າໄປໃນຈອມປວກ. ພວກເດັກນ້ອຍນັ້ນກໍເລີຍພາກັນເອົາຟົດໄມ້ໄປອັດໄວ້ ບໍ່ໃຫ້ມັນອອກ ຄິດວ່າມື້ຕໍ່ມາຈະມາເອົາມັນ ເພາະມື້ນັ້ນຄ່ຳແລ້ວ ວ່າຊັ້ນ. ມື້ຕໍ່ໄປກໍພາກັນໄປລ້ຽງງົວຢູ່ບ່ອນອື່ນ. ຜ່ານໄປ 7 ມື້ຈັ່ງຄ່ອຍຄິດໄດ້ ພາກັນກັບມາ ມາເອົາຟົດໄມ້ລາກອອກ ລາກຟົດໄມ້ອອກມາ. ໂຕເຫ້ຍນັ້ນມັນບໍ່ໄດ້ກິນອາຫານມາ 7 ມື້ແລ້ວ ມັນໝົດອາໄລໃນຊີວິດ ມັນກໍຄ່ອຍໆຄານອອກມາໝົດແຮງ. ແຕ່ພວກເຈົ້າທັງຫຼາຍບໍ່ໄດ້ຂ້າມັນ ເກີດຄວາມກະລຸນາຂຶ້ນວ່າ ໂອ້ ເນາະ ມັນກໍຮັກຊີວິດມັນເນາະ ມັນກໍເປັນທຸກເນາະ ເລີຍປ່ອຍເຫ້ຍນັ້ນໄປ. ອ້າວ ຂໍເຈົ້າຈົ່ງໄດ້ຮັບຄວາມສະຫວັດດີມີສຸກເດີ ໄປ. ດ້ວຍເຫດນີ້ແຫຼະ ພິກຂຸທັງຫຼາຍ ພວກທ່ານນີ້ຈຶ່ງປະສົບແບບນີ້ມາຕະຫຼອດເຈັດຊາດແລ້ວຄືກັນ ເປັນມັນກໍໄດ້ ບໍ່ແມ່ນງ່າຍເດ້ນີ້ ບໍ່ໄດ້ຂ້າເດ້ ໄປປິດປະຕູເຂົານີ້ນະ ກໍຊິບໍ່ແມ່ນແນວນີ້ບໍ່ເຮົາ ໄປປິດທ່າບໍ່ໃຫ້ເຂົາຂຶ້ນນີ້ບໍ່ ເນາະ ເອົາໜາມໄປລັດເຂົາເຈົ້າໄວ້ບໍ່ ຫຼືຈັ່ງໃດ? ມີສ່ວນເດ້ເນາະ ອາດຕະມາວ່າເນາະ. ພະພຸດທະເຈົ້າໄດ້ບອກວ່າ ນີ້ແຫຼະ ເວລາກຳຊົ່ວມັນສົ່ງຜົນນະ ພິກຂຸທັງຫຼາຍ ພວກເຈົ້າຈະໄປຢູ່ບ່ອນໃດກໍຕາມ ເວລາກຳຊົ່ວມັນສົ່ງຜົນ ພວກເຈົ້າບໍ່ພົ້ນດອກຈາກກຳຊົ່ວນະ. ແລ້ວກໍເລີຍໄດ້ກ່າວຄາຖາທີ່ອາດຕະມາເວົ້າໄວ້ນັ້ນແຫຼະ ນະອັນຕະລິກເຂ ນະສະມຸດທະມັດເຊ ນະປັບພະຕານັງ ວິວະລັງປາວີສັງ ນະວິຊະຕິໂສ ຊະຄະຕິປະເທໂສ ຍັດຕະລັດຖິໂຕ ມຸນເຈຍະປາປະກຳມະ. ບຸກຄົນເຖິງແມ້ວ່າຈະລອຍຢູ່ເທິງອາກາດ ເຫາະຢູ່ເທິງອາກາດໄດ້ກໍຕາມ, ເຖິງຈະດຳລົງຢູ່ໄປທ່າມກາງມະຫາສະໝຸດໄດ້ກໍຕາມ, ເຖິງຈະເຂົ້າໄປຢູ່ຊອກພູເຂົາເລິກປານໃດກໍຕາມ, ສະຖານທີ່ພື້ນແຜ່ນດິນໃດທີ່ບຸກຄົນໄປຢູ່ແລ້ວ ຈະພົ້ນຈາກກຳຊົ່ວໄດ້ນັ້ນ ບໍ່ມີເລີຍ ເພິ່ນວ່າ ບໍ່ມີ. ເຈົ້າໄປຢູ່ໃສມັນກໍບໍ່ພົ້ນຈາກກຳຊົ່ວ. ເຈົ້າເຫາະຢູ່ເທິງອາກາດໄດ້ຄືນົກນີ້ ກໍຕ້ອງໄດ້ຮັບຜົນຂອງກຳຊົ່ວຄືເກົ່າ. ຫຼືເຈົ້າຈະດຳລົງໄປພື້ນນ້ຳ ທ່າມກາງມະຫາສະໝຸດເລິກເຖິງ 84,000 ໂຍດ ກໍບໍ່ພົ້ນຈາກກຳຊົ່ວຄືເກົ່າ. ເຂົ້າໄປຢູ່ຊອກເຂົາເລິກປານໃດກໍຕາມ, ເວລາກຳຊົ່ວໄດ້ໂອກາດສົ່ງຜົນ ກໍຄືເກົ່າ. ພະໂມກຄັນລານະເນາະ ເຫາະໜີໄດ້ ສຸດທ້າຍເປັນຈັ່ງໃດ? ຖືກຂ້າຕາຍ, ຖືກໂຈນຄຸບຕາຍ. ພະໂມກຄັນລານະເດ້ ຂະໜາດວ່າເລີດທີ່ສຸດໃນດ້ານຄວາມເປັນຜູ້ມີລິດນະ ແຕ່ບໍ່ໄດ້ພົ້ນເດ້ ບໍ່ໄດ້ພົ້ນ. ດຳນ້ຳໄດ້, ດຳດິນໄດ້, ບໍ່ພົ້ນຈາກກຳຊົ່ວແນ່ນອນ. ຜູ້ທີ່ໄປຢູ່ໃນສະຖານທີ່ໃດແລ້ວກຳຊົ່ວບໍ່ສົ່ງຜົນ ບໍ່ມີ. ພວກເຮົາກໍຕ້ອງຍອມຮັບເລື່ອງນີ້ນຳເດ້. ຈະນັບພາສາຫຍັງກັບພວກເຮົາເນາະ? ຂະໜາດພະພຸດທະເຈົ້ານະ ຍັງຖືກກິ້ງຂີ້ຫີນທັບນະ ດຽວນີ້ ເຫັນບໍ່? ພະພຸດທະເຈົ້າຍັງຖືກເຂົາຂວາງທາງບໍ່ໃຫ້ໄປຮັບທານນະ ດຽວນີ້ ບໍ່ໃຫ້ໄປບິນທະບາດ. ຍ້ອນຫຍັງລະ? ເອົ້າ ກໍພະພຸດທະເຈົ້າເຄີຍຂັດຂວາງຄົນອື່ນໃນອະດີດອະ. ແມ່ນຢູ່ ຊາດນີ້ບັນລຸເປັນພະພຸດທະເຈົ້າແລ້ວ ແຕ່ມັນບໍ່ໄດ້ສົນ, ກຳຊົ່ວມັນບໍ່ໄດ້ສົນ. ບໍ່ໄດ້ສົນວ່າເຈົ້າເປັນພະພຸດທະເຈົ້າແລ້ວເນາະ, ຂ້ອຍບໍ່ສົ່ງຜົນ, ບໍ່, ຂ້ອຍບໍ່ເວົ້າ. ຈະນັບພາສາຫຍັງເຖິງແມ່ອອກໜິງ ແມ່ອອກຫິບ? ໂອ້ຍ ບໍ່ຕ້ອງນັບດອກ. ເວລາມັນໄດ້ໂອກາດສົ່ງຜົນນັ້ນ ບາງຄົນນີ້ມັກຄຽດມັກຂົມໃນໝູ່ເນາະ, ມັກອິດສາລິດສະຍາໝູ່ຫັ້ນນະ, ເຫັນໝູ່ໄດ້ດີມີສຸກກວ່າບໍ່ໄດ້, ພະຍາຍາມເວົ້າສິ່ງທີ່ຈະບັ່ນທອນບໍ່ໃຫ້ເຂົາໄດ້, ພະຍາຍາມເຮັດສິ່ງທີ່ບັ່ນທອນບໍ່ໃຫ້ເຂົາໄດ້. ລະວັງເດ້, ມັນເປັນເລື່ອງເລັກນ້ອຍກໍຈິງ, ແຕ່ເວລາມັນສົ່ງຜົນນີ້ແສນສາຫັດເນາະ. ໂດຍສະເພາະພວກເຮົາເດ້ ແມ່ພົມມື້ນີ້ ວ່າພວກເຮົາເປັນຄົນວັດຄົນວາເນາະ. ເອີ້ນວ່າຄົນວັດກໍຍ້ອນວ່າມັກເຂົ້າວັດຟັງທຳ ແມ່ນບໍ່? ແຕ່ວ່າ ໂອ້ຍ ເຫັນໝູ່ໄດ້ດີມີສຸກກວ່າບໍ່ໄດ້, ລະວັງເດ້ ອັນນີ້ນະ. ຕ້ອງລະວັງ ລະວັງຫຼາຍເລີຍແຫຼະ ບໍ່ແມ່ນລະວັງທຳມະດາ. ທີ່ພະຍາຍາມເທດ ພະຍາຍາມສອນໃຫ້ຟັງນີ້ກໍຄື ຢາກຈະໃຫ້ພວກເຮົານີ້ເຫັນໂທດຂອງຄວາມຄິດບໍ່ດີ, ຄຳເວົ້າບໍ່ດີ, ການກະທຳບໍ່ດີ, ເຫັນປະໂຫຍດຂອງການຄິດດີ, ເວົ້າດີ, ເຮັດດີ, ສົ່ງເສີມ. ເວລາໝູ່ເຮັດດີຫັ້ນນະ ຕື່ມເຕັມ, ສົ່ງເສີມ, ບໍ່ແມ່ນໄປບັ່ນທອນ, ແມ່ນບໍ່? ນອກຈາກວ່າມັນຊິເອົາໂທດເຂົ້າມາຫາເຂົາ, ອັນນັ້ນກໍຄ່ອຍເວົ້າເນາະ. ແມ່ນຢູ່ ເຈົ້າເຮັດແບບນີ້ ແຕ່ວ່າໂທດມັນຈະເກີດຂຶ້ນໃດ໋. ຄົນເຮັດແບບນັ້ນ ບໍ່ແມ່ນໝູ່ເຮັດດີແລ້ວວ່າຢ້ານແຕ່ໝູ່ລື່ນ, ຢ້ານແຕ່ໝູ່ເຫຼືອ, ໝູ່ມີຄວາມສຸກ ຢ້ານແຕ່ໝູ່ລື່ນໝູ່ເຫຼືອ, ຈິບຫາຍວາຍວອດແທ້ໆ. ພະພຸດທະເຈົ້າເວົ້າໄວ້ນະ. ຊື່ໃດ ແມ່ສຸຈິດຕາ? ພຸດທະເຈົ້າບອກວ່າ ພິກຂຸທັງຫຼາຍ, ມາຕຸຄາມ ຜູ້ປະກອບດ້ວຍທຳສາມປະການນີ້ ຍ່ອມເຂົ້າເຖິງນະລົກເໝືອນຖືກນຳໄປຖິ້ມໄວ້. ແມ່ນຜູ້ໃດມາຕຸຄາມນັ້ນເອງ? ຜູ້ຍິງແມ່ເຮືອນນັ້ນແຫຼະ ມາຕຸຄາມ, ແມ່ບ້ານກໍເອີ້ນ. ມາຕຸຄາມປະກອບດ້ວຍທຳສາມປະການນີ້ ຍ່ອມຕົກນະລົກເໝືອນນຳໄປຖິ້ມໄວ້. ສາມປະການມີຫຍັງແດ່? ມາຕຸຄາມປະກອບດ້ວຍຄວາມຂີ້ຖີ່ໃນເວລາເຊົ້າ, ປະກອບດ້ວຍຄວາມອິດສາລິດສະຫຍາໃນເວລາກາງເວັນ, ປະກອບດ້ວຍກາມະລາຄະ ຄວາມກຳໜັດໝົກໝຸ່ນໃນກາມໃນເວລາກາງຄືນ. ນີ້ແຫຼະ ພິກຂຸທັງຫຼາຍ, ມາຕຸຄາມຜູ້ປະກອບດ້ວຍທຳສາມປະການນີ້ ຍ່ອມເຂົ້າເຖິງນະລົກເໝືອນຖືກນຳໄປຖິ້ມໄວ້. ເພິ່ນເວົ້າມາຕຸຄາມກໍຈິງເດ້, ແຕ່ມັນລວມທັງໝົດທຸກຄົນນັ້ນແຫຼະ. ເອົາລະ ເວົ້າຂີ້ຖີ່ຕອນເຊົ້າກໍຈິງ, ແຕ່ມັນເວົ້າທັງໝົດມື້ນັ້ນແຫຼະ. ແຕ່ຢາກໃຫ້ເຫັນຊື່ໆວ່າ ເປັນຫຍັງຕອນເຊົ້າຈຶ່ງມັກຂີ້ຖີ່? ເພາະຄູບາອາຈານມັກມາບິນທະບາດຕອນເຊົ້າ, ຄົນຂໍທານມັກມາຂໍຕອນເຊົ້າ ແມ່ນບໍ່? ເພິ່ນເລີຍເວົ້າແຕ່ຕອນເຊົ້າເປັນປະມານ, ແຕ່ຄວາມຈິງຂີ້ຖີ່ເວລາໃດກໍໄປນະລົກ ແມ່ນບໍ່? ອິດສາເດ້ລະ, ອິດສາໝູ່, ອິດສາເປັນແຕ່ຕອນເຊົ້າບໍ? ບາງເທື່ອກາງຄືນກໍຈົນບໍ່ໄດ້ນອນ, ມາຈອບອິດສາໝູ່ຫັ້ນນະ ແມ່ນບໍ່? ໄປເບິ່ງຄວາມສຳເລັດຂອງໝູ່, ໝູ່ໄດ້ດີມີສຸກ, ໂອ້ຍໆໆໆຢູ່, ນອນກໍບໍ່ຫຼັບບາງຄົນຫັ້ນນະ. ຢ່າເປັນເດີ ມີມີເດີ. ເຂົາໄດ້ຍົດໄດ້ຕຳແໜ່ງກໍຢ່າເຂົາ. ສິບເອກແລ້ວຕິຕອນນີ້ ກຳລັງເນາະ. ນາຍຕຳຫຼວດ ບໍ່ຕ້ອງອິດສາໝູ່ໃດ, ອິດສາໝູ່ມັນຈະບັ່ນທອນເຮົາ. ພະພຸດທະເຈົ້າເວົ້າໄວ້ຈັ່ງຊີ້ເດ້, ບຸກຄົນໃດກໍຕາມມັກອິດສາລິດສະຫຍາໃນລາບສັກກາລະ, ຄຳສັນລະເສີນ, ການກາບໄຫວ້ເຄົາລົບບູຊາຂອງຜູ້ອື່ນ, ຫຼັງຈາກແຕກກາຍທຳລາຍແລ້ວ ຍ່ອມເຂົ້າເຖິງນະລົກ. ເມື່ອເຂົາກັບມາເກີດເປັນມະນຸດອີກ, ເຂົາຍ່ອມເປັນຄົນອັບປະຍົດ, ເປັນຄົນບໍ່ມີຍົດ, ບໍ່ມີຕຳແໜ່ງ, ບໍ່ມີບໍລິວານ. ລະວັງເດີນິງເດີ. ໂອ້ຍ ຜູ້ນັ້ນຈັ່ງແມ່ນງາມກວ່າເຮົາ. ເອີຍໆໆ ຂັນແຂ້ວຢູ່ບໍ່ໄດ້ເລີຍ. ດັງກະໂດ່ງກວ່າເຮົາ ສົມມຸດຊະເນາະ. ໜ້າຜາກກະສວດໆກວ່າເຮົາ, ຈະໄປອິດສາເຂົາໄດ້ບໍ່ໄດ້ເດ້. ຄັນຮູ້ວ່າມັນເລີ່ມອິດສາແລ້ວ ຕ້ອງປ່ຽນ, ຕ້ອງພະຍາຍາມປັບປຸງປ່ຽນແປງໃຈຕົວເອງໃຫ້ໄດ້. ເວົ້າບໍ່ໄດ້ເນາະ. ຄັນຊັ້ນຄວາມອິດສາມັນກໍເກີດໄດ້ຕະຫຼອດນັ້ນແຫຼະ, ແຕ່ພະພຸດທະເຈົ້າເວົ້າໄວ້ກາງເວັນຊື່ໆ ເພາະວ່າມັນປາກົດຊັດເຈນ. ຄວາມກຳໜັດໃນກາມເດ້, ກຳໜັດແຕ່ຕອນກາງຄືນບໍ ຫຼືກາງເວັນບໍ່ໄດ້ກຳໜັດບໍ? ເພາະກາງຄືນນະ ສາມີພັນລະຍາມັກຢູ່ນຳກັນແມ່ນບໍ່? ຕອນເຊົ້າຕອນສວຍແຍກຍ້າຍກັນໄປເຮັດວຽກ, ເພິ່ນກໍເລີຍໄປເນັ້ນຕອນກາງຄືນ. ຄວາມຈິງແລ້ວຄວາມກຳໜັດມັນກໍເກີດຂຶ້ນໄດ້ຕະຫຼອດນັ້ນແຫຼະ. ສະນັ້ນ ຜູ້ໃດຜູ້ໜຶ່ງກໍຕາມ ມັກຂີ້ຖີ່, ມັກອິດສາລິດສະຫຍາລາບສັກກາລະຄຳສັນລະເສີນຂອງຜູ້ອື່ນ, ໝົກໝຸ່ນຢູ່ໃນກາມ, ຈະເຂົ້າເຖິງນະລົກເໝືອນຖືກນຳໄປຖິ້ມໄວ້. ບໍ່ສົນໄດ້ວ່າຈະເປັນຜູ້ໃດຜູ້ໜຶ່ງ, ຊາຍຍິງ, ສະມະນະ, ບັນພະຊິດ, ນັກບວດ ຫຼື ຄະລືຫັດ, ຄາລະວາດ, ຍາດໂຍມ, ຕ້ອງໄປທັງນັ້ນ, ຕ້ອງໄປອະບາຍນະ. ຄັນເວລາເຮົາເຮັດກຳຊົ່ວແລ້ວບໍ່ຢາກພໍ້ປານໃດ ມັນກໍຕ້ອງໄປ, ຕ້ອງພໍ້, ແມ່ນບໍ່? ຂະໜາດພະພຸດທະເຈົ້າຫັ້ນແມ່ນບໍ່? ເປັນໜ້າອັດສະຈັນເດ້, ພະພຸດທະເຈົ້າບຸນຫຼາຍທີ່ສຸດແລ້ວເນາະ, ສັ່ງສົມບາລະມີ 10 ປະການ, ທານະບາລະມີສົມບູນ, ບໍ່ໜ້າຈະມີແລ້ວອັນທຸກຍາກລຳບາກນີ້ນະ. ແຕ່ວ່າບໍ່ໄດ້ບໍລິໂພກອາຫານ 3 ເດືອນ, ໄດ້ກິນແຕ່ເຂົ້າທີ່ເຂົາໃຫ້ໝາກິນ, ເອົາເຂົ້າທີ່ມັນບໍ່ດີບໍ່ດີຫັ້ນນະ, ເຂົ້າແດງ ເຂົ້າບໍ່ດີ ທີ່ເຂົາເອົາໄວ້ໃຫ້ມ້າກິນ. ໄດ້ໄປບິນທະບາດແນວນັ້ນລະ ເອົາມາໂຄກມາສັບ ມາແຊ່ນ້ຳກິນ. ເບິ່ງແມ້ ໃນຄວາມທຸກຍາກລຳບາກ. ພະພຸດທະເຈົ້າເດ້ນີ້ ເປັນຫຍັງຄືອົດຂະໜາດນັ້ນນະ? ທານະບາລະມີສົມບູນແລ້ວ? ບໍ່ກ່ຽວ. ຕອນໃດຄວາມຊົ່ວໃນອະດີດມັນໄດ້ໂອກາດສົ່ງຜົນ ມັນຫຼິ້ນງານເຈົ້າໂລດ. ຂີ້ຖີ່ບໍ? ບໍ່ຕ້ອງກິນຫຍັງ ວ່າຊີ້ເດ້. ຂີ້ຖີ່ ມັກກຳຈັດລາບຄົນອື່ນບໍ? ບໍ່ຕ້ອງເຮັດ ບໍ່ຕ້ອງກິນຫຍັງ. ສົມຄວນເນາະ ສົມແກ່ເຫດແກ່ຜົນ. ພະພຸດທະເຈົ້າເຫາະໄດ້ບໍ່ ພະພຸດທະເຈົ້ານີ້? ໄດ້. ດຳນ້ຳດຳດິນໄດ້ບໍ່? ໄດ້. ເຮັດອີ່ຫຍັງກໍໄດ້ໝົດ ສະແດງລິດໂດຍປະການຕ່າງໆກໍໄດ້ໝົດ. ແຕ່ພົ້ນຈາກກຳຊົ່ວບໍ່? ບໍ່. ນາງຈິນຈະມານາວິກາໄປຊີ້ໜ້າຕໍ່ມະຫາຊົນເລີຍ. ພະສະມະນະໂຄດົມນີ້ມີລູກນຳຂ້ອຍ ແລ້ວຍັງມານັ່ງເທດຢູ່ນີ້ເນາະ ວ່າຊັ້ນ. ເທດດີເນາະເຈົ້າເນາະ. ບາດບໍລິຫານຄັນນີ້ນະ ບໍ່ເປັນເນາະ ວ່າຊັ້ນ. ເຮັດໃຫ້ຂ້ອຍມີລູກແລ້ວນະ ບໍລິຫານທ້ອງຂ້ອຍບໍ່ເປັນເນາະເຈົ້າເນາະ. ມີແຕ່ມາເທດມ່ວນຢູ່ນີ້ເນາະ ວ່າຊັ້ນ. ເບິ່ງແມ້ ພະພຸດທະເຈົ້າເດ້ນີ້ນະ ແມ່ພົມມະນີເອີຍ. ເປັນຫຍັງຄືເປັນໄປໄດ້ ຄືຖືກຄົນກ່າວຕູ ເພິ່ນກໍເຄີຍກ່າວຕູຜູ້ມີສິນໄວ້ໃນອະດີດ ໄປອະບາຍມາຮຽບຮ້ອຍ. ພົ້ນຈາກອະບາຍມາກໍນີ້ແຫຼະ ນີ້ນະຜົນຂອງມັນນະ. ເຂົາໄປຂ້ານາງສຸນທະລີ ໝົກໄວ້ຂ້າງວັດ. ເຂົາບອກວ່າພະພຸດທະເຈົ້າພະສົງໄປປ້ຳນາງສຸນທະລີແລ້ວຂ້າຖິ້ມ. ໂອ້ ບໍ່ທຳມະດາເດ້ ໄປຟ້ອງພະລາຊາພຸ້ນ. ພະລາຊາຕ້ອງສືບຕ້ອງສວນຢ່າງໃຫຍ່ພຸ້ນເດ້. ແຕ່ວ່າສຸດທ້າຍແລ້ວກະ ຄວາມຈິງກໍປາກົດຫັ້ນນະ. ແຕ່ວ່າຈັ່ງໃດກໍຖືກກ່າວຕູແຫຼະ. ຈ້າງຄົນໄປດ່າ ບາງເທື່ອ 7 ມື້ ຄົນດ່າພະພຸດທະເຈົ້າຢູ່ຫັ້ນນະ ດ່າພະສົງ ດ່າພະພຸດທະເຈົ້າ. ໂອ້ ບໍ່ທຳມະດາເລີຍເນາະ. ຄັນຊັ້ນເດີ ຕຽມກະສອບໄວ້ຫຼາຍໆ ໄປຮັບຜົນຂອງຄວາມຊົ່ວ. ຄັນເຈົ້າຄິດຊົ່ວ ເວົ້າຊົ່ວ ເຮັດຊົ່ວ ບໍ່ສົນໄດ໋ວ່າ ໂອ້ຍ ເຈົ້າໄດ້ພັນຕີແລ້ວ ບໍ່ສົນໄດ໋ນິງເອີຍ. ພັນຕີມັນກໍຫຼິ້ນງານ ນາຍພົນມັນກໍຫຼິ້ນງານ. ເຫັນບໍ່? ເປັນຂ່າວດັງຢູ່ໄທດຽວນີ້ເນາະ. ກໍນາຍພັນນາຍພົນເທົ່ານັ້ນແຫຼະທີ່ເຂົາໄລ່ກັນອອກ ແລ້ວເອົາໂທດໄປຍັດໃສ່ກັນຫັ້ນນະ. ບໍ່ແມ່ນຄົນອື່ນເດ້ ກໍຜູ້ມີອຳນາດທັງນັ້ນ ແມ່ນບໍ່? ເປັນຈັ່ງໃດລະ ປະທານາທິບໍດີເວເນຊູເອລາ ເອົາຂີ່ຍົນໄປຈັບເອົາຢູ່ປະເທດຕົວເອງພຸ້ນ ນອນຢູ່ດີບໍ່ດີ ບໍດີກາດເປັນຮ້ອຍ ແມ່ນບໍ່? ເຂົາຍິງຖິ້ມໝົດ ບໍດີກາດຫັ້ນ ເຂົາໄປຈັບເອົາຢູ່ເຮືອນ ໄປພຸ້ນ ໄປສານ ໄປຂັງຢູ່ປະເທດເຂົາພຸ້ນ ອາເມລິກາເຮັດນະ. ມັນຊິໄປສົນໃຜລະ ເວລາກຳຊົ່ວມັນສົ່ງຜົນນະ. ເຈົ້າຊິຢູ່ໃສ? ມັນຖາມໂລດ ເຈົ້າຢູ່ໃສ? ໂອຊາມາ ບິນລາດິນ ເຈົ້າໄປດຳດິນຢູ່ໃສ? ໂອຊາມາ ບິນລາດິນ ມັນຫຼິ້ນງານເຈົ້າໝົດເລີຍ ແມ່ນບໍ່? ຄັນຊັ້ນພໍ່ອອກຫຼັງກໍທຳມະດາ ທຳມະດາ ພໍ່ອອກຫຼັງ ອັນເລື່ອງສ່ຳນີ້ນະ ເພິ່ນຄິດນ້ອຍໃຈນະ. ໂອ້ຍ ພາອາຈານໄປມື້ນັ້ນກໍຕາມບໍ່ທ້າຍລົດເຂົາ ແລ້ວມັນເປັນຈັ່ງອີ່ຫຍັງ ໄປຕໍ່ບໍ່ໄດ້ ໄປມື້ວານກໍຂຶ້ນທ່າບໍ່ໄດ້. ມັນບໍ່ໄດ້ແມ່ນຂອງຜູ້ດຽວ ມັນເປັນກຳຊົ່ວທີ່ພວກເຮົາເຮັດຮ່ວມກັນມາໃນອະດີດ ມາໄດ້ໂອກາດ ມັນກໍສົ່ງຜົນ ສົ່ງຜົນເປັນທຳມະດາ. ກໍນີ້ແຫຼະ ກໍຄືວິບາກຜົນນຳກັນ. ຈົວກິມຊຸງນະ ກໍຍັງມາສ້າງວິບາກບໍ່ດີໄວ້ກັບເຮົາ ກໍຍັງຕ້ອງປະສົບທຸກນຳເຮົາຢູ່ນີ້ນະ. ເບິ່ງດູນີ້ນະ ເຮັດມາພ້ອມກັນ ມັນກໍເປັນແບບນີ້ແຫຼະ ຄືອາຈານເວົ້າໄວ້ມື້ກີ້ນີ້ແຫຼະ. ພະເຈົ້າວິທຸນທະພະຄຽດໃຫ້ພໍ່ເຖົ້າຕົວເອງ. ພໍ່ຕົວເອງນີ້ເປັນລູກຂອງທາສີ. ພໍ່ເຖົ້າຂອງຕົວເອງນີ້ເອົາທາສີມອບໃຫ້ພະເຈົ້າປະເສນທິໂກສົນ. ພະເຈົ້າປະເສນທິໂກສົນລະຢູ່ກິນກັບລາວລະມີລູກ ມີລູກລະຮູ້ວ່າເຂົາເຈົ້ານີ້ເອົາລູກຂອງທາສີໃຫ້ລະປົດພະເຈົ້າວິທຸນທະພະນີ້ບໍ່ໃຫ້ເປັນລູກ. ແຕ່ໄປຟັງທຳຈາກພຸດທະເຈົ້າ, ພຸດທະເຈົ້າກໍຊີ້ແນະໃຫ້ຟັງວ່າ ແມ່ເປັນແນວໃດກໍຊ່າງ ແຕ່ລູກກໍເປັນຄົນດີໄດ້ຊີ້ນະ. ລູກກໍເປັນຜູ້ຍິ່ງໃຫຍ່ໄດ້ ກໍແຕ່ງຕັ້ງເປັນມະຫາອຳມາດ ເປັນອຸປະລາດຄືນ. ຫຼັງຈາກພະເຈົ້າປະເສນທິໂກສົນສະຫວັນນະຄົດ ແລ້ວກໍຍົກທັບໄປຊິໄປຂ້າເຈົ້າສາກະຍະ ດູຖູກລາວຫັ້ນນະ. ລາວໄປຢ້ຽມບ້ານແມ່ລາວຕອນຍັງນ້ອຍ, ລາວໄປນັ່ງຢູ່ບ່ອນໃດລະ ພວກເຈົ້າສາກະຍະລະເອົານ້ຳນົມໄປລ້າງ ວ່າເປັນກາລາກິນີ ຄົນລູກຂອງທາສີມານັ່ງນີ້ນະ. ລາວຜູກໂກດເອົາໄວ້ ຍົກທັບໄປ. ພະພຸດທະເຈົ້າເຫັນວ່າເຈົ້າສາກະຍະຈະພິນາດ, ພຸດທະເຈົ້າກໍໄປນັ່ງລັດທາງ, ນັ່ງຢູ່ໃຕ້ຮົ່ມໄມ້ ຮົ່ມໄມ້ພັດບໍ່ມີຮົ່ມ ຕົ້ນໄມ້ໃບບໍ່ມີ. ບາດຕົ້ນໄມ້ທີ່ມີໃບບໍ່ໄປນັ່ງ ພະພຸດທະເຈົ້າກໍໄດ້ ເພິ່ນມີອຸບາຍໃນການສະແດງທຳໃຫ້ພວກນັ້ນ ໄປນັ່ງຢູ່. ພະເຈົ້າວິທຸນທະພະຍົກກອງທັບໄປເປັນໝື່ນເປັນແສນເນາະ ໄປເຫັນ ໂອ້ ພະພຸດທະເຈົ້າຕົວນີ້ລົງໄປ ໄປກາບ ຂ້າແດ່ພະອົງຜູ້ຈະເລີນ ອາກາດກະຮ້ອນ ແດດກະແຜດເຜົາ ຕົ້ນໄມ້ກະບໍ່ມີຮົ່ມບໍ່ມີເງົາເລີຍ. ພະອົງຄືມານັ່ງຢູ່ບ່ອນນີ້ ຂ້ານ້ອຍ ຕົ້ນໄມ້ມີຮົ່ມມີເງົາຢູ່ພຸ້ນ ຄືບໍ່ໄປນັ່ງ? ພະພຸດທະເຈົ້າກໍເລີຍຕັດວ່າ ມະຫາບໍພິດ ຮົ່ມເງົາຂອງໝູ່ຍາດ ຮົ່ມເຢັນສະເໝີ. ເຂົ້າໃຈວ່າ ເພິ່ນມາປ້ອງກັນຍາດເພິ່ນ ພີ່ນ້ອງເພິ່ນບໍ່ຢາກໃຫ້ພີ່ນ້ອງເພິ່ນຕາຍ ເພິ່ນມາປ້ອງກັນ. ພະເຈົ້າວິທຸນທະພະກໍຍົກທັບກັບ ເທື່ອທີສອງຄຶດໄດ້ໂກດອີກ ໄປອີກ. ຄັນທ່ານທຳມະດານີ້ ຄັນເຈົ້າໂກດດຸໆນີ້ນະ ໂອ້ຍ ເຊົາໂກດແລ້ວຍິ້ມເລີຍ ຕອນເພິ່ນເຊົາໂກດເນາະ ເພິ່ນໂກດຂຶ້ນມາໜ້າບຶ້ງ ບໍ່ແມ່ນແຕ່ແມ່ອອກນີ້ດອກ ຫຼາຍຄົນຢູ່ ບໍ່ແມ່ນອອກຕຸ້ນ ຕອນໂກດກໍບໍ່ຮູ້ເນາະ ໜ້າປານຍັກແມ່ນບໍ່? ຕອນເຊົາໂກດກໍຍິ້ມແຍ້ມດີ ທຳມະດາ. ອັນນີ້ເຫັນບໍ່ນີ້ ພະເຈົ້າວິທຸນທະພະ ໄປຟັງໜ້ອຍໜຶ່ງຫາຍໂກດກັບ ຮອບທີສອງຍົກໄປອີກ ສາມຮອບເປັນແນວນີ້ ພະພຸດທະເຈົ້າໄປຫ້າມມານະ. ເທື່ອຕໍ່ມາພະພຸດທະເຈົ້າກໍເລີຍຄິດວ່າ ໂອ້ ພິຈາລະນາເບິ່ງ ພວກເຈົ້າສາກະຍະທັງຫຼາຍນີ້ ເຄີຍໄປຂ້າເນື້ອເບື່ອປານຳກັນ. ເຄີຍເຫັນບໍ່ຄົນໄປເບື່ອປາ? ຕາຍເທື່ອລະໜ້ອຍບໍ່? ບໍ່ໜ້ອຍເນາະ. ບາງເທື່ອກໍເຄີຍເອົາຢາພິດໄປໃສ່ກົກຕົ້ນນ້ຳໃຫ້ໝູ່ກິນ ຊີ້ນະ ໝູ່ກໍຕາຍກັນເປັນແຖບໆ ສັດນ້ຳກໍຕາຍກັນເປັນແຖບໆນຳກັນ ເຮັດນຳກັນຫັ້ນນະ. ໄດ້ໂອກາດແລ້ວ ເຂົາເຮັດບາບມາພ້ອມກັນ ພວກເນີ້ຍ ມີບາບຄ້າຍໆກັນເລີຍ ອັນເຮັດໃຫ້ອາຍຸສັ້ນນີ້ນະ. ພະເຈົ້າກໍບໍ່ໄປຫ້າມເລີຍບັດນີ້. ພະເຈົ້າວິທຸນທະພະຍົກທັບເຂົ້າໄປ ຂ້າຖິ້ມໝົດ. ເຈົ້າສາກະຍະລ້າງໂຄດພະພຸດທະເຈົ້າເລີຍ ວ່າງ່າຍໆກໍແລ້ວກັນ ຂ້າລ້າງໂຄດນະ. ມີແຕ່ຜູ້ໃດບອກວ່າຕົວເອງບໍ່ແມ່ນເຈົ້າສາກະຍະຈັ່ງລອດ. ແຕ່ເຈົ້າສາກະຍະມີສິນແລ້ວສະໄໝນັ້ນນະ. ບາງຄົນເອົາຫຍ້າຄາຄາບໄວ້ໃນປາກ. ເຈົ້າເປັນສາກະຍະບໍ? ຫຍ້າຄາ ລາວວ່າ. ລາວບໍ່ໄດ້ຕົວະ ແຕ່ລາວເວົ້າ ອັນນີ້ເປັນຫຍ້າຄາ. ລອດຜູ້ນັ້ນນະ. ລອດໄປ. ເຫຼືອແຕ່ເຈົ້າສາກະຍະຫຍ້າຄາ ເຊື້ອສາຍທີ່ສືບມາໃນພາຍຫຼັງນະ. ແຕ່ກ່ອນນີ້ຕາຍໝົດເລີຍ. ເດັກນ້ອຍໆເກີດໃໝ່ເຂົາຂ້າຖິ້ມໝົດ ຂໍແຄ່ເປັນເຈົ້າສາກະຍະ. ພະເຈົ້າວິທຸນທະພະບໍ່ງ່າຍໃດ໋. ເຫັນບໍ່ນະ? ເປັນຫຍັງເຂົາຈຶ່ງຕາຍພ້ອມກັນ? ເອົ້າ ເຂົາເຮັດບາບມາລັກສະນະດຽວກັນ ຫຼືມາພ້ອມກັນ. ພະເຈົ້າວິທຸນທະພະກໍກັບ ຍົກທັບກັບໄປ ໄປພັກຢູ່ແຄມນ້ຳ ກໍນອນຢູ່ເທິງບົກພຸ້ນແຫຼະ. ທະຫານກໍບາງກຸ່ມກໍນອນຢູ່ແຄມນ້ຳ ບາງກຸ່ມກໍນອນຢູ່ເທິງບົກ. ພວກນອນຢູ່ແຄມນ້ຳ ມົດກໍໄປກັດ ໜີຂຶ້ນໄປນອນເທິງບົກ. ພວກນອນຢູ່ເທິງບົກກໍມົດໄປກັດ ໜີໄປນອນຢູ່ແຄມນ້ຳ. ມັນເປັນ ມັນຈັດສັນນະ ເວລາກຳຈັດສັນຫັ້ນນະ. ພວກນອນຢູ່ແຄມນ້ຳກ້ຽງໝົດເລີຍ. ຝົນຟ້າຈັກມາແຕ່ໃສກໍບໍ່ຮູ້ ຕົກມາບໍ່ຖືກລະດູການ. ນ້ຳປ່າໄຫຼຫຼາກມາ ພັດເຈົ້າວິທຸນທະພະກັບບໍລິວານຫຼາຍຮ້ອຍຫຼາຍພັນຕາຍໄປພ້ອມໆກັນເລີຍ. ເວລາກຳຊົ່ວມັນສົ່ງຜົນ ເຈົ້າຈະເປັນໃຜ ເຈົ້າຢູ່ໃສ ເວລາໃດ ຂ້ອຍບໍ່ສົນ. ຄັນຊັ້ນເຮັດດີແລ້ວຍັງທຸກ ທຳມະດາ ທຳມະດາ. ຍ້ອນຫຍັງ? ກຳຊົ່ວມັນຍັງມີກຳລັງຢູ່ ຍັງໄດ້ໂອກາດ. ຄັນເຮັດຊົ່ວຢູ່ຍັງມີຄວາມສຸກຄວາມຈະເລີນ ເຫັນບໍ່ ຜູ້ນັ້ນເດ້ ຍັງມີຄວາມສຸກຄວາມຈະເລີນຢູ່ຄືເກົ່າ. ໂກງບ້ານກິນເມືອງ ສົມມຸດຊະເນາະ ຫຼືວ່າມັກເຮັດຄວາມບໍ່ດີຕ່າງໆ ເປັນຫຍັງຄືຍັງມີສຸກຢູ່? ກໍຄວາມດີເກົ່າເຂົາຍັງສົ່ງຜົນຢູ່ ມັນກໍຕ້ອງເປັນແບບນັ້ນນະ ແມ່ນບໍ່? ແຈ່ມເນາະ ຈື່ເດີ ຈື່ພຸດທະພົດເດີ. ນະອັນຕະລິກເຂ ນະສະມຸດທະມັດເຊ ນະປັບພະຕານັງ ວິວະລັງປະວີສັງ. ບາງບ່ອນກໍໃສ່ວ່າ ວິວະລັງປະວິດສະ ນະວິຊະຕິໂສ ໂສຊະຄະຕິປະເທໂສ ຍັດຕະລັດຖິໂຕ ມຸນເຈຍະປາປະກຳມະ. ເຖິງແມ້ວ່າບຸກຄົນຈະເຫາະໄປໃນອາກາດໄດ້, ຈະດຳລົງທ່າມກາງມະຫາສະໝຸດໄດ້, ຫຼືເຂົາຈະເຂົ້າໄປສູ່ຊອກເຂົາທີ່ເລິກປານໃດໄດ້ກໍຕາມ, ສະຖານທີ່ພື້ນແຜ່ນດິນໃດທີ່ສັດທັງຫຼາຍໄປຢູ່ແລ້ວພົ້ນຈາກກຳຊົ່ວໄດ້ນັ້ນ ບໍ່ມີເລີຍ ບໍ່ມີເລີຍ. ພວກເຮົານັ້ນເຮັດມາໝົດແລ້ວເນາະ ແລະກໍຈະເຮັດຕໍ່ອີກແມ່ນບໍ່ນີ້ນະ ແມ່ນກຳຊົ່ວນີ້ນະ. ກໍຕ້ອງຍອມຮັບຕົວເອງເດີ້ ເຮັດມາກໍຫຼາຍພໍແຮງແລ້ວ ແລະຍັງຈະເຮັດຕໍ່ອີກນີ້ນະ ແລະບໍ່ຢາກຮັບຜົນຂອງມັນ ມັນເປັນໄປບໍ່ໄດ້. ກໍຕ້ອງພະຍາຍາມທຳຄວາມເຂົ້າໃຈ ແລະກໍຍອມຮັບຜົນຂອງມັນເນາະ. ກໍບໍ່ຕ້ອງຄິດຫຼາຍເດີ້ພວກຫຼັງເດີ້ ວິບາກມັນສົ່ງຜົນ ເຈົ້າຈະເປັນໃຜກໍຕາມ ມັນເລ່ນງານໝົດເນາະ. ເມື່ອກີ້ນີ້ແມ່ອອກເດັ່ນນະພາ ເພິ່ນສົ່ງຄລິບວິດີໂອ ພະປະມານ 10 ອົງນີ້ເບາະ ໄປເດີນນັ້ນ ທຸດົງເພື່ອສັນຕິພາບຢູ່ອາເມລິການະ ຢູ່ຕ່າງປະເທດ ຄົນເປັນຮ້ອຍເປັນພັນ ທັງໆທີ່ເຂົາກໍບໍ່ໄດ້ຖືພຸດເລີຍ ເຂົາມາຕ້ອນຮັບຂັບສູ້ ໂອ້ຍ ແອວແລ້ວວ່າເປັນຮ້ອຍເປັນພັນ ແຕ່ລະບ່ອນນັ້ນນະ. ລາວລະສົ່ງມາ ໂອ້ຍ ອາຈານ ຂ້ານ້ອຍອີ່ຕົນອາຈານເດ້ ລາວວ່າ ເບິ່ງແມ້ ມັນຄືຕ່າງກັນແທ້ ບາດເຂົາຢູ່ພຸ້ນຢູ່ຕ່າງປະເທດ ບໍ່ຮູ້ຈັກສາສະໜາຊ້ຳ ເຂົາຕ້ອນຮັບຂັບສູ້ເອົາແທ້ເອົາວ່າ ວ່າຊັ້ນ. ບາດອາຈານຄືເປັນແນວນີ້ ລາວວ່າ ກໍເລີຍວ່າ ໂອ້ຍ ມັນສົມເຫດສົມຜົນແລ້ວ ແມ່ອອກເດັ່ນ ບຸນມັນຕ່າງກັນ ກໍເລີຍວ່າ ບຸນ ຄັນຄົນມີບຸນເຂົາກໍຕ້ອນຮັບ ຄັນບໍ່ມີບຸນມັນກໍ ບາບມັນສົ່ງຜົນ ເຂົາກໍກຳຈັດ ແມ່ນບໍ່? ມັນເປັນເລື່ອງປົກກະຕິ ມັນເປັນເລື່ອງປົກກະຕິເນາະ. ແຕ່ວ່າເຮົາໄດ້ບຸນຫຼືຍັງ? ເອົາ ເຮົາເຮັດ ເຮົາໄດ້ໃຊ້ຄວາມພຽນແລ້ວ ໄດ້ພະຍາຍາມແລ້ວ ບຸນເປັນຂອງໃຜ? ຂອງເຮົາ. ແຕ່ຜູ້ກຳຈັດກະ ເຂົາກໍເອົາສ່ວນທີ່ເປັນບາບໄປ ແມ່ນບໍ່ລະ? ແລ້ວກໍໄປສະເຫວີຍຂອງໃຜຂອງລາວ ເຮົາກໍໄປສະເຫວີຍໃນສ່ວນຂອງບຸນ. ນີ້ພວກອອກຫຼັງກໍໄດ້ພະຍາຍາມພາຄູບາອາຈານໄປເອົາແທ້ເອົາວ່າເນາະ ແມ່ນບໍ່? ເຮົາໄດ້ພະຍາຍາມແລ້ວ ແຕ່ມັນສຳເລັດເປົ້າໝາຍຫຼືບໍ່ ບໍ່ສຳຄັນໂຕນັ້ນນະ. ເຫັນບໍ່? ພະພຸດທະເຈົ້າຕອນສະເຫວີຍຊາດເປັນມະຫາຊະນົກເນາະ ລອຍຄໍຢູ່ກາງມະຫາສະໝຸດ 7 ມື້ ເທວະດາມາເວົ້າໃຫ້ ເຈົ້າຊິລອຍເຮັດຫຍັງ? ຝັ່ງກໍຍັງບໍ່ເຫັນ ຊິລອຍໄປເຮັດຫຍັງ? ບໍ່ມີປະໂຫຍດດອກ ລອຍໄປກໍໄດ້ນະ. ເດ້ ຄົນບໍ່ລອຍ ຕາຍເປັນອາຫານຂອງພວກປາພວກເຕົ່າເລີຍເດ້ ວ່າຊັ້ນ. ຂ້ອຍໄດ້ພະຍາຍາມແລ້ວນີ້ນະ ເຖິງແມ່ນວ່າຂ້ອຍຈະບໍ່ເຖິງເປົ້າໝາຍກໍຕາມ ບໍ່ມີຜູ້ໃດສາມາດຕຳໜິຕິຕຽນຂ້ອຍໄດ້ ເພາະຂ້ອຍໄດ້ພະຍາຍາມເຖິງທີ່ສຸດແລ້ວ. ຂ້ອຍຈະບໍ່ເປັນໜີ້ທ່າມກາງໝູ່ຍາດ ບໍ່ເປັນໜີ້ທ່າມກາງພວກເທວະດາທັງຫຼາຍ. ເທວະດາໃສລະ ໝູ່ຍາດໃສ ຫຼືຄົນໃດໆໃນໂລກຈະມາບອກວ່າຂ້ອຍບໍ່ພະຍາຍາມ? ບໍ່ມີ. ຂ້ອຍພະຍາຍາມແລ້ວ. ຄືກັນ ບຸນກຸສົນຫຼາຍໆຢ່າງ ພວກເຮົາພະຍາຍາມຂະໜາດນີ້ ຄືກັນນີ້ນະ ຕອນອາຈານທີ່ຍ່າງເມືອວຽງຈັນນີ້ນະ ເຖິງອາດຈະບໍ່ຮອດວຽງຈັນດອກ ມີບາງຢ່າງ ເຫດບາງຢ່າງເກີດຂຶ້ນ ສົມມຸດເນາະ ແຕ່ເຮົາໄດ້ພະຍາຍາມແລ້ວ ໃຜຊິເວົ້າໃຫ້ເຮົາໄດ້? ແມ່ນບໍ່? ເຮົາໄດ້ພະຍາຍາມມາແລ້ວ. ຄືຄູບາອາຈານເຂົາຄືກັນ ອ້າຍຈອຍ ກິມຊຸງ ເຫັນບໍ່? ໄຫ້ຫຍັງລະໄຫ້ ຊື້ໆໆໄປ ລາວໄດ້ພະຍາຍາມແລ້ວ ເຖິງຈະບໍ່ຮອດເປົ້າໝາຍ ກໍລາວກໍໄດ້ພະຍາຍາມແລ້ວຫັ້ນນະ. ມື້ກ່ອນໜ້າເນາະ ຍ່າງເຂົ້າມາປາກຂົວເຊນະ ຫີນບັດຫີນເບົາໄປຄາພີ່ ອັນຫີນນັ້ນນະ ອັນມັນຂຶ້ນມາຈາກອັນດິນ ມັນຈາກຢາງກະຕ່ອຍຫັ້ນນະ ຢຽບລົງແຕ່ລະເທື່ອນ້ຳຕາຄຸຍາວ ຄຸຍາວພຸ້ນແຫຼະແມ່ເອີຍ. ຜູ້ໃດກໍຍ່າງມາຮອດຊ້າ ເຫັນບໍ່ ເຮືອນແມ່ອອກຕຸ້ນມື້ນັ້ນນະ ເຈັບ ຜູ້ໃດກໍໄດ້. ທຳມະດາຍ່າງຊົ່ວໂມງໜຶ່ງມັນໄດ້ 4 ກິໂລປາຍພຸ້ນນະ ແຕ່ວ່າໄດ້ 2 ກິໂລ ແບບເປັນຊົ່ວໂມງໜຶ່ງນະ ອອເຍາະ ອອເຍາະ ອອເຍາະໄປອະແມ່ອອກ. ດຽວມາເບິ່ງຈົວກິມຊຸງ ກິມຊຸງ ໄປບໍ່? ຂັດແຂ້ວເດ້. ຂັດກໍບໍ່ໄຫວອາຈານ ແບບນີ້ນະ ຫົນທາງແບບນີ້ນະ ເພິ່ນວ່າ ຂັດກໍບໍ່ໄຫວແລ້ວ ເພິ່ນວ່າ ຄັນຫົນທາງແນວນີ້ ໂອ້ ກໍເປັນຕາອີ່ຕົນລາວຢູ່ເນາະ ຂັດແຂ້ວກໍບໍ່ໄຫວອາຈານ ຫົນທາງແບບນີ້ ເພິ່ນວ່າ ມັນເຈັບຕີນເນາະ. ແຕ່ວ່າລາວໄດ້ພະຍາຍາມ ຜູ້ໃດຊິເວົ້າໃຫ້ລາວໄດ້ ແມ່ນບໍ່? ບາງອົງບໍ່ໄຫວ ເຈັບທ້ອງ ເຂົ້າຫ້ອງນ້ຳກ່ອນເດີ ເພິ່ນວ່າ ປ່ອຍໃຫ້ໝູ່ໄປໄກໆ ພຸ້ນໃດ ຫ້ອງນ້ຳເພິ່ນຖ້າເຂົ້າດົນໆ ຢາກຂີ່ລົດໄປຫັ້ນນະ ລົດຖ້າແດ່ ລົດຖ້າແດ່ ເພິ່ນວ່າ ລົດກໍສູ້ໄປ ໄປຮອດທາງໜ້າພຸ້ນແຫຼະ ໄປໆ ໄປລົງທາງໜ້າ ຢ່າລົງທາງຫຼັງເດ້ ໄປລົງທາງໜ້າ ໃຫ້ມັນໄກຕື່ມໜ້ອຍໜຶ່ງ ໃຫ້ບໍ່ໄດ້ຍ່າງຫັ້ນນະ. ອັນນີ້ບໍ່ພະຍາຍາມ ອັນນີ້ເນາະ ແມ່ນບໍ່? ໝູ່ດູໝິ່ນ ອັນນີ້ບໍ່ພະຍາຍາມ. ຄັນຊັ້ນເນາະ ເວົ້າຫຼັງບໍ່ຕ້ອງຕຳຂ້ອຍນ້ອຍໃຈ ເຮົາເຮັດກຳຊົ່ວມານຳກັນ ເວລາມັນສົ່ງຜົນ ມັນກໍຕ້ອງໄດ້ພໍ້ໄປນີ້ນຳກັນ ມັນບໍ່ແມ່ນຂອງຜູ້ໃດຜູ້ໜຶ່ງເນາະ. ກໍຄົງຈະພໍສົມຄວນເນາະ ພວກເຮົາຈະຕ້ອງໄດ້ໄປຮັບທານຂອງແມ່ຂອນຕໍ່. ກໍຂໍອະນຸໂມທະນາບຸນນຳຄອບຄົວຂອງພໍ່ຫຼັງແມ່ອອກຮິບ ມີໝີ່ ເປັບຊີນະ ພ້ອມດ້ວຍຍາດຕິທຳ ທີ່ຕ້ອນຮັບເຂົ້າສູ່ຄູບາອາຈານ ນຳນ້ຳປານະ ແມ່ອອກກູດນຳເນາະ ນ້ອງຕຸ້ນນຳ ກໍຂໍໃຫ້ບຸນກຸສົນນີ້ ຈົ່ງເປັນປັດໄຈອຳນວຍອວຍໄຊໃຫ້ທຸກຄົນທຸກທ່ານ ຈົ່ງໄດ້ປະສົບພົບເຈີແຕ່ຄວາມສຸກ ປາສະຈາກທຸກທັງປວງ. ຫາກປາດຖະໜາສິ່ງໜຶ່ງປະການໃດ ອັນເປັນໄປໃນທາງທີ່ຊອບປະກອບດ້ວຍທຳແລ້ວ ກໍຂໍໃຫ້ຄວາມປາດຖະໜາຂອງທຸກຄົນທຸກທ່ານ ຈົ່ງສຳເລັດ ຈົ່ງສຳເລັດໂດຍທົ່ວກັນທຸກທ່ານທຸກຄົນເທີ້ນ.